དུར་དར་ཤན་ཀེན་དྲ་ལས་བརྒྱུད་དེ་གཞོན་ནུ་ནེ་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ་དང་ཏེ་ནེ་དེ་རིང་སྒྲིག་རིམ་ནང་ཡང་ལན་ཅིག་དགའ་བསུ་ཞུ་ཡིན། ཀ་ཟུག་ང་ཏང་ཏེ་ནེ་ལ་དྭགས་སི་ལས་ཁུངས་སོ་སོ་རེ་བརྒྱུད་དེ་ང་ཏང་ལ་དྭགས་སི་གཞོན་ནུ་ནེ་ཕི་ཡ་ཏེ་ནེ་ང་ཏང་འཆར་གཞི་དང་རོགས་རམ་མང་པོ་ཞིག་སྤེལ་ཏེ་ཡོད་དེ་ནོག། ཡང་ཏེ་ནང་ནེ་ཡང་ཏེ་ནེ་ང་ཏང་ཨི་ཟུག་ལས་ཁུངས་ཤིག་ཀ་ལས་ཁུངས་པོའི་ནང་ཀུ་བ་ཏེ་ནེ་ང་ཏང་གཞོན་ནུ་ནེ་ཕི་ཡ་འཆར་གཞི་དང་རོགས་རམ་རིགས་ཡོད། ཏེ་ནེ་ཨི་ལས་ཁུངས་པོ་ཨིན་ནོག་སོ་ཤལ་ཝེལ་ཕེར་ཌི་པཱརޓ་མེནཊ། ཡང་དེ་རིང་གཞོན་ནུ་ནེ་སྒྲིག་རིམ་ནང་སྐྱོད་ཞུས་ཏེ་ཡོད་སོ་ཤལ་ཝེལ་ཕེར་ཌི་པཱརޓ་མེནཊ་ཨི་ཨོ་ཕི་སར་ཉི་བཟང་མོ་ལེ་ཡ། ཚང་མའི་སང་སྔོན་ལ་ད་མེམ་ལེ་དེ་རིང་སྒྲིག་རིམ་ནང་དགའ་བསུ་ཞུ་ཡིན། ཇུ་ལེ། ཇུ་ལེ་འཇིགས་མེད་ལེ། ཏེ་ནེ་རྒྱང་མཐོང་ཁང་ནང་ཚང་ལ་ཐུགས་རྗེ་ཆེ་ཞུ་ཡིན། ང་ཨི་ཀ་སྐབས་བཏང་ཅེས་ལ། ཀ་ས་ཇུ་ལེ། ཏེ་ནེ་ཉེ་ཞའི་ལས་ཁུངས་ས་ལ་ལེ་ཀ་བ་ང་ཏང་ཤིས་ཕན་བདེ་ལས་ཁུངས་ཡང་ན་ང་ཏང་ཏེ་ནེ་སོ་ཤལ་ཝེལ་ཕེར་ཨོ་ཕིས་ཞུ་བ་ད་ལ་ལེ། ཏེ་བོ་ང་ཏང་ཏེ་ནེ་ཏེ་ལས་ཁུངས་པོའི་ང་ཏང་ཏེ་ནེ་དམིགས་བསལ་བཅོས་ཏེ་ང་ཏང་གཞོན་ནུ་གུན་ལ་ཀ་ཟུག་ཀ་ཟུག་རེ་ཉེ་ཞའི་ཡང་ཕྱག་ལས་མཛད་ད་དང་ལེ་ཞུ། འོ་ལེ། ཤིས་ཕན་བདེ་ལས་ཁུངས་སི་ང་ཏང་སྤྱི་ཚོགས་སི་རོགས་མེད་སེག་ཤན་ལ་ཕི་ཡ་ལས་ཅོ་ནོག་ཡ་ལེ། སོང་པ་སང་ནེ་ཏེ་ནང་ནེ་ང་ཞ་སྐིམ་མ་མང་པོ་ཡོད་ལེ། ཏེ་ནང་ནེ་ང་ཏང་ཚང་མའི་སང་ཕེ་མས་སྐིམ་པོ་ཟེར་ན་ང་ཏང་པེན་ཤན་ནང་སྐོ་ལར་ཤིབ་ཉིས་ཀ་ཨིན་ནོག་ཡ་ལེ། པེན་ཤན་ང་ཏང་ནེ་ཤ་ནལ་སོ་ཤལ་ཨེ་སིས་ཊེནས་པྲོ་གྲམ་ཟེར་ནོག། ཀ་བོའི་ནང་ང་ཏང་རྒན་རྒོན་གུན་ལ་པེན་ཤན་ཕུལ་ལ་ནོག་ཡ་ལེ། གལ་ཏེ་ཁོང་ BPL ཀེ་ཊེ་གོ་རི་ནང་ཡོང་ན། ཏེ་ན་ཙོགས་ལ་ང་ཏང་ Women in Distress ཧ་ལ་ལེ་ཁོང་ལའང་པེན་ཤན་ཕུལ་ལ་ནོག་ཧ་ལ་ལེ། ཏེ་ན་ཙོགས་ལ་ང་ཏང་གཟུགས་གཞི་ཐོག་ན་དཀའ་ལས་ཡོད་མཁན་ཁོང་ལའང་པེན་ཤན་ཕུལ་ལ་ནོག་ཡ་ལེ། ཏེ་ནེ་ཨི་ཚང་ཀ་ཨི་པེན་ཤན་པོ་ང་ཏང་ National Social Assistance Program ཨིན་ན་ཡོང་ནོག་ཡ་ལེ། ཏེ་མན་པ་ང་ཏང་གཞོན་ནུ་ནི་ཀ་ཕོ་ཀས་ང་ཡ་ཅི་ཕྱག་ལས་ཅོ་ཟེར་ན་ཀ་ཏོ་སྐོ་ལར་ཤིབ་ཡོད་ཀྱག་ཡ་ལེ། ང་ཞའི་ལས་ཁུངས་སི་ཐྲུ་ཨིམ་པི་ལི་མེནཊ་ཆ་མཁན། ཏེ་ནང་ང་ཏང་སྐོ་ལར་ཤིབ་སེན་ཊྲལ་གོ་མེནཊ་མི་ནིས་ཊྲི་ཕྱོགས་ནེ་ཡོད་ཀྱག་ལེ། ཀ་བོའི་ནང་ང་ཏང་ Ministry of Tribal Affairs སི་ནང་ནེ་སྐོ་ལར་ཤིབ་ཡོད་ཀྱག། པྲི་མེ་ཊྲིག་ནང་པོསཊ་མེ་ཊྲིག་ཉིས་ཀ་ཡོད་ཀྱག། ཏེ་ན་ཙོགས་ལ་ Ministry of Minority Affairs སི་ནང་ pre-matric, post-matric scholarship ཡོད་ཀྱག། Minority Affairs Ministry ནང་ནེ་ང་ཏང་ Merit cum Means Scholarship ཡང་འདུག་ཧ་ལ་ལེ། ཏེ་བོ་ང་ཏང་ཨན་ཌར་གྲེ་ཇུ་ཨེཊ་ནང་པོསཊ་གྲེ་ཇུ་ཨེཊ་གུན་ལ་མེ་རིཊ་བེ་སིས་སི་ཀ་ཐོབ་བ་ནོག་སོང་ལེ། ཏེ་ན་ཙོགས་ལ་བུ་མོ་ང་ཏང་སློབ་ཕྲུག་གུན་ལ་བེ་གམ་ཧ་ཛ་རਤ་མ་ཧལ་སི་ཀོ་ལར་ཤིབ་ཟེར་ཡོད་ཀྱག། ཀ་བོ་ང་ཏང་འཛིན་གྲྭ་དགུ་པ་ནེ་ 12 ཚག་པ་ཕྲུ་གུ་གུན་ལ་བུ་མོ་ཕྲུ་གུ་གུན་ལ་ཨེ་པི་ལའི་ཅོ་ན་འགྲིག་ཡ་ནོག་ཡ་ལེ། ཏེ་ཨི་སི་ཀོ་ལར་ཤིབ་ཚང་ཀ་ང་ཏང་སེན་ཊྲལ་གོ་མེནཊ་མི་ནིས་ཊྲི་ཀ་བོ་སི་ཊཱརཊ་ཅོས་ཏེ་ང་ཏང་ཨོ་ཕིས་སི་ཐྲུ་ཨིམ་པི་ལི་མེནཊ་ཆ་ནོག། ཏེ་ཚང་ཀ་ནོག་ལེ། ཏེ་བོ་མན་པ་ང་ཏང་ UT government ཡ་ UT administration ནི་ Honorable Lieutenant Governor རི་སི་ཀོ་ལར་ཤིབ་ཨིན་ནི་ཤེ་ཊིབ་ཞིག་ཡོད། ཀ་བོ་ང་ཏང་རེ་བ་སི་ཀོ་ལར་ཤིབ་ཟེར་ར་ནོག་ཧ་ལ་ལེ། རེ་བ་སི་ཀོ་ལར་ཤིབ་ཨིན་ན་ང་ཏང་འཛིན་གྲྭ་ 10 པ་ནང་ 12 པའི་ནང་པཱས་ཆ་མཁན་གུན་ནི་ཕྲུ་གུ་གུན་ལ་ National Level Entrance Examination ཇེ་སེ་ཀི་ NEET, UCLAT ཟེར་ནེ་ཨེག་ཛེ་མི་ནེ་ཤན་ཁོང་ནི་འོ་ཏེ་ཙོགས་ཨེག་ཛམ་གུན་ནི་ནང་ཨེ་པི་ཡར་ཆ་ཅེས་སི་ཕི་ཡ་ཕི་ནན་ཤལ་ཨེཌ་རོགས་རིག་སལ་ལ་ནོག་ཡ་ལེ། ཏེ་ནང་ང་ཏང་ཧར་སལ་ 10 པའི་ནང་ཕྲུ་གུ་ཌིས་ཊྲིཀ་ལེ་ཝེལ་ཀ་ 10 པའི་ནང་ཕྲུ་གུ་ 30 སེ་ལེཀ་ཅོ་ནོག་ཡ་ལེ། ཏེ་ན་ཙོགས་ལ་ང་ཏང་ 12 པའི་ནང་ཕྲུ་གུ་ 35 སེ་ལེཀ་ཅོ་ནོག་ཡ་ལེ། སོང་པ་ཏེ་ན་ཏེ་བོ་མན་པ་ང་ཏང་ UPSC ཧ་ལ་ལེ་པི་རི་ལི་མི་ན་རི་ཨེག་ཛེ་མི་ནེ་ཤན་ཀི་ལི་ཡར་ཆ་མཁན་ཕྲུ་གུ་ཡོང་ནོག་པ། ཁོང་གུན་ལའང་རོགས་རམ་ཅིག་ཡོད། ཨིན་ན་རེ་བ་སི་ཀོ་ལར་ཤིབ་ནང་ཀུ་བ། ཏེ་ནང་ང་ཏང་ཁོང་པི་རི་ལིམས་ཀི་ལི་ཡར་ཆ་མཁན་གུན་ལ་མེན་སི་ཕི་ཡ་པི་རི་པེར་ཅོ་ཅེས་སི་ཕི་ཡ་ཁོང་ལ་ཕི་ནན་ཤལ་ཨེཌ་ཅིག་བཏང་ནོག་ཡ་ལེ། ཏེ་ཨ་རའུནཌ་ 1.5 ལེག་ཅིག་ཙོགས་ཤིག་བཏང་ནོག་ཡ་ལེ། ཀ་ས། ཀ་ས། ཨོ་ལེ་ཀ་ས། ཀ་ས། ཏེ་བདེན་པ་རང་ཉེ་ཞའི་ལས་ཁུངས་བརྒྱུད་དེ་ང་ཏང་ཏེ་ནེ་དམིགས་བསལ་ཅོས་ཏེ་གཞོན་ནུ་ནི་ཕི་ཡ་ཏེ་ནེ་འཆར་གཞི་མ་མང་པོ་ཞིག་རག་ཧ་ལ་ལེ། ཏེ་ནེ་ལྷན་རྒྱས་གཞོན་ནུ་སུ་ཞིག་ག་ཏེ་ནེ་ང་ཏང་ཁོང་ངི་ལས་ཁུངས་བརྒྱུད་དེ་ཕན་ཐོགས་ལེན་ཅེས་ན་ཏེ་ནེ་ཁོང་ངི་ལས་ཁུངས་ནང་པོ་འབྲེལ་བོར་ཉན་ཅེས་ཨིན་ནོག། ཏེ་ནེ་ད་ང་ཏང་དམིགས་བསལ་ཅོས་ཏེ་ཏེ་ནེ་ཡང་གཞོན་ནུ་ནི་ཕི་ཡ་ཉེ་ཞའི་ལས་ཁུངས་བརྒྱུད་དེ་ཏེ་ནེ་ཡང་ལས་གྲྭ་ཞིག་གི་གྲ་སྒྲིག་ཅིག་ཙོགས་རིག་ཡོད་དེ་ནོག་མེད་དེ་ནོག། ཀ་ཤི་ངོ་ནི་ཀ་ས། གཞོན་ནུ་ནི་ཕི་ཡ་ District Social Welfare Officer ལ་ཡང་ཨེ་ཌི་ཤ་ནལ་ཅརཇ་ཡང་འདུག་ཡ་ལེ། District Child Protection Officer ཟེར་ནེ། ཀ་བོ་ང་ཏང་ Ministry of Women and Child Development ནི་སི་ཀིམ་ཅིག་འདུག་ལེ། མི་ཤན་ཝད་ས་ལ་ཏེ་བོའི་ནང་ཀུའི་སི་ཀིམ་ཅིག་ཨིན་ནོག་ཡ་ལེ། སོང་པ་སང་ན་འོ་ཏེ་སི་ཀིམ་མི་ནང་ཀུ་ང་ཏང་ཌིས་ཊྲིཀ་ཨིན་ན་པུ་ར་སེ་ཊ་ཨབ་ཅིག་ཡོད་ཀྱག་ཧ་ལ་ལེ། ཏེ་ཨི་སེ་ཊ་ཨབ་པེ་ཕྲུ་གུ་གུན་ཀ་བོ་ཀེར་རི་ཛ་རུ་རད་ཀ་བོ་པྲོ་ཊེག་ཤན་ནི་ཛ་རུ་རད་ཡོད། ཏེ་ཙོགས་ཕྲུ་གུ་གུན་ལ་ཞབས་ཏོག་ཅོ་ར་ལ་ཏེ་ཨི་སི་ཀིམ་པོ་ཡོད་དེ་ནོག་ཡ་ལེ། སོང་པ་ཨི་ཌིས་ཊྲིཀ་གི་སེ་ཊ་ཨབ་ཨིན་ན་ང་ཡ་ཕང་ཤ་ན་རི་གསུམ་ཡོད་ཀྱག་ཡ་ལེ། ཏེ་ནང་ནེ་ཅིག་ཅིག་ག་ཟེར་ནོག་ང་ཏང་ Juvenile Justice Board ཟེར་ནོག་ཡ་ལེ། ཏེ་ན་ཙོགས་ལ་ Child Welfare Committee ལེ་ཟེར་ནོག་ཡ་ལེ། ཏེ་ན་ཙོགས་ལ་ District Child Protection Unit ཟེར་ནོག་ཡ་ལེ། སོང་པ་སང་ནེ་ཨི་ Child Welfare Committee ལེ་བོའི་ Children in Need of Care and Protection གུན་ལ་ཞབས་ཏོག་སལ་ལ་ནོག། ཀ་ཕྲུ་གུ་ལ་ལྟར་མེད་མཁན་ཡོད། ཨོར་ཕན་ཡོད། སེ་མི་ཨོར་ཕན་ཡོད། ཁོང་ལ་ཅི་ཏོང་ཨི་ཤུ་ཆ། Children in Street Situation ནོ་ཏེ་ཙོགས་ཕྲུ་གུ་ཚང་མ་ཞབས་ཏོག་ཞུ་ནོག་ཡ་ལེ། ཏེ་ན་ཙོགས་ལ་ཇུ་བེ་ནཱଇལ་ཇས་ཊིས་བོརྜ་ལས་པོ་ནོག་ལེ། ང་ཏང་ Children in Conflict with Law ཀ་ཕྲུ་གུ་ད་ང་ཏང་དང་དེ་རིང་ཡོད་མི་རོ་ལེ་ཨ་ཟུག་ཅི་ཏོང་ཝའི་ལེན་སི་ནང་ཨིན་བོལབ་ཡོད། ཏེ་ནེ་ཏེ་ཕྲུ་གུ་ཀ་ཟུག་ཡི་ང་ཏང་ལོ་ཨེ་ཀོར་ཌིང་ཁོང་ལ་ཅི་ཅི་ཐོབ་རྒྱུ་ཡོད། ཏེ་ནེ་ཁོང་ལ་ཀ་ཟུག་ཡི་ཨ་ཟུག་ཅིག་པྲོ་སེས་པོ་ཀ་ཟུག་འགྲུལ་ལེ་འོ་ཏེ་ཇུ་བེ་ནཱଇལ་ཇས་ཊིས་བོརྜ་ཨི་ལྟ་ནོག་ལེ། ཀ་ས་ཏེ་ནེ་ཏེ་ན་ཙོགས་ལ་ District Child Protection Unit CWC ལེ་ནང་ JJB ཉིས་ཀ་སཔ་པོརྚ་བཏང་ནོག་ལེ། ཀ་ས་ལེ། ཀ་ས། ཏེ་ནེ་ཀ་ཟུག་ང་ཏི་ལ་དྭགས་པོ་ད་ཏེ་ནེ་ང་ཏང་ཞི་བདེ་ཞི་བ་ཅན་ཅིག་ང་ཏང་ཏེ་ནེ་སྔོན་ན་ནོག་ལེ་ཇུ། ཨིན་ཀྱང་ཏེ་ནེ་ང་ཏང་ལ་དྭགས་ལའང་ཏེ་ནེ་ཡང་ང་ཏང་པར་ཡང་མམ་ཏོན་ཆ་འགྲོ་ཧ་ལ་ལེ། ཏེ་ནེ་ད་ཉེ་རང་ཏོང་ཨ་ཟུག་ཐོང་ངོམས་པེ་ཀ་ཀ་ཟུག་ཞིག་མོལ་ལེ་ང་ཏི་ལ་དྭགས་ལ་དམིགས་བསལ་ཅོས་ཏེ་ཡང་ཀ་ཟུག་ཀ་ཟུག་སྐལ་ལ་ཞིག་འདུག་ང་ཏང་ཏེ་ནེ་གཞོན་ནུ་ནང་འབྲེལ་ཏེ་ཡོང་ལེ་ཇུ། ཀ་ས། ཏེ་ནེ་ཨིན་ན་མི་ཤན་ཝ་ཚ་ལའི་ནང་ཁུ་ཨི་ཨེ་ཌི་ཤ་ནལ་ཅརཇ་ཡོད་ཅེས་པེ་ཅ་སྟེ་ང་ཨི་ཕྲུ་གུ་གུན་ལ་ང་ཏང་ལ་དྭགས་པ་ཕྲུ་གུ་གུན་ལ་ཅི་ཅི་ཨི་ཤུས་ཡོད་ཟེར་ཁན་བོ་དམིགས་བསལ་ལི་མཐོང་ཧ་ལེ། ཏེ་ན་དམིགས་བསལ་ལི་ཕྲུ་གུ་གུན་ལ་ཌྲགས་སབ་སི་ཊེནས་ཨེ་བིའུ་སི་མ་ཨི་ཤུ་ཆེན་མོ་འདུག་ཧ་ལ་ལེ། ཀ་ས་ལེ། ཏེ་ན་འོ་ཏེ་པྲོབ་ལེམ་བོ་ཡོད་པ་སང་ན་ང་ཅེ་ཏེ་ཕི་ཡང་ལས་ཅོ་ཨིན་ཡོད་ཡ་ལེ། གཞན་ད་ང་ཏང་བ་ཀི་ལས་ཁུངས་གུན་ནི་ཨེ་ཝེར་ནེས་སལ་དུག་ཇེ་སེ་ཀི་ཧེལཐ་ཨིན་ནོག་པོ་ལིས་ཨིན་ནོག་ཧ་ལ་ལེ། ཏེ་ན་ཙོགས་ལ་ང་ཏང་ཌྲགས་ཀོན་ཊྲོལ་ཌི་པཱརޓ་མེནཊ་ཟེར་ནི་ཏེ་ཁོང་ནི་ཨེ་ཝེར་ནེས་མང་པོ་སལ་དུག་ཧ་ལ་ལེ། ཏེ་བོ་མ་ཕའི་ད་འདུག། བཊ་ཏེ་ན་ང་ཏང་ཨེ་ཌི་ཤ་ནལ་ང་ཡ་རང་ཨི་ལས་ཁུངས་སི་ཐྲུ་ང་ཅེ་ཕྲུ་གུ་གུན་ལ་ཁོང་རང་གུན་ནི་ཀ་མེན་ཅེ་ཟ་ན་ང་ཏང་ཕྲུ་གུ་གུན་ལ་ཧ་གོ་ཅུག་ན་མ་ཕའི་ད་འདུག་བསམས་ཏེ་སྐུལ་ལེ་ཝལ་ལི་ཀ་ཧར་སྐུལ་ལི་ན་ཡ་ཏོ་ཀླབ་ཟེར་རིན་ཅི་ཀླབ་ཅིག་ཀོན་སི་ཊི་ཊིའུཊ་ཅོ་ཅུག་སྟེ་ཡོད་ཡ་ལེ། ཡོ་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ནི་ཨི་ནི་ཤེ་ཊིབ་བི་ཀ་ང་ཏང་ཌི་སི་སབ་བི་ལི་ཌར་ཤིབ་བི་ནང་ཁུ་ཨིན་ཡ་ལེ། སོང་པ་ཏེ་ནེ་ཧར་སྐུལ་ལི་ན་འོ་ཏེ་ཡ་ཏོ་ཀླབ་ལས་པོ་ཏེ་འོ་ཨིན་ནོག་ལེ། ཕྲུ་གུ་ཅིག་ན་ཅིག་ཌྲགས་ནེན་དོ་ནེན་ན་མི་རོ་ཏེ་ཅིག་ན་ཅིག་ལྟ་ཅེས་ཧ་ལ་ལོན་ཟེར་ཅེས་ཧ་ལ་ཅིག་ན་ཅིག་ཧ་གོ་བཏང་ཅེས། ཏེ་ནེ་ཀོ་ཤིཤ་ཅོ་ཅེས་ཀི་འོ་ཙོགས་སྐལ་ཏེ་ཕྲུ་གུ་འོ་ཙོགས་སི་ན་སོང་སྟེ་ཡོད་ན་ཁྲོ་པ་ཁྲོ་པ་ཅོས་ཏེ་ཁོང་ལས་རྒྱལ་ལ་རེ་ན་ཌའི་ཝརཊ་ཁོང་ནི་ཨེ་ཊེན་ཤན་བོ་ཌའི་ཝརཊ་ཅོ་ཅེས། ཇེ་སེ་ཀི་ང་ཏང་སྤོརཊས་ཨིན་འགྲོ་ཧ་ལ་ཏེ་ནེ་ང་ཏང་ཨརཊ་ཀལ་ཅར་ཨིན་འགྲོ་ཨིན་ཝའི་རོན་མེནཊ་ཏི་ཕི་ཡ་ལས་ཅོ་ཅེས་ཨིན་འགྲོ། ཏེ་ནེ་ཨི་ཕི་ཡ་ང་ཅེ་ཅིག་པ་ད་ང་ཡ་གོ་མེནཊ་སྐུལ་ལེ་ན་ཌིས་ཊྲིཀ་ལེ་ན་གོ་མེནཊ་སྐུལ་ 21 ཅིག་ན་ཡ་ཏོ་ཀླབ་ཀོན་སི་ཊི་ཊིའུཊ་ཅོས་ཏེ་ཡོད་ཡ་ལེ། ཏེ་ནེ་ཌིས་ཊྲིཀ་ལེ་ན་པྲའི་ཝེཊ་སྐུལ་ལེ་པྲའི་ཝེཊ་སྐུལ་ནང་ལ་ཞུ་བ་ཨིན་ཀི་ཨི་ཡ་ཏོ་ཀླབ་གུན་ཀོན་སི་ཊི་ཊིའུཊ་ཆ་ཅུག་སྟེ་ཏེ་ནེ་ཨི་ང་ཏང་སྐལ་ལས་པོ་ན་ཕའིཊ་ཅོ་ཅེས་སི་ཀོ་ཤིཤ་ཛད་ད། བདེན་པ་ཏེ་ནེ་མ་ཨི་ཐབས་ལམ་མ་ལྡེ་མོ་ཞིག་རག་འོང་ལེ་ཇུ། ང་ཏང་སློབ་གྲྭ་གུན་ནི་ནང་ཁུ་ཨི་ཙོགས་སེ་ཏེ་གུ་རུབ་ཅོ་ཅེས་པོ་ཀ་ས་འོང་ལེ་ཇུ། ད་གཞོན་ནུ་ནང་ཁུ་ཏེ་ནེ་ང་ཏང་ཡང་ང་ཏང་བུ་མོའི་སྤེ་ར་ང་ཏང་ཏེ་ནེ་སལ་ལད་ན་ཏེ་ནེ་ཡང་བུ་མོ་ནི་ཕི་ཡ་ཏེ་ནེ་ཡང་དམིགས་བསལ་ཅོས་ཏེ་བུ་མོ་ནི་ཁམས་བདེ་སྐོར་ལ་ཉེ་ཞའང་ཀ་ཟུག་ཀ་ཟུག་ཕྱག་ལས་ཞིག་མཛད་འོང་ལེ་ཇུ། ཀ་ས། ད་འདི་ཅིག་ངའི་ཟུག་ང་ཞེ་Child Care Institution ཟེར་ཡོད་ནོག། ཀ་མེ་ན་ང་ཏང་ཕྲུ་གུ་འོ་ཙོགས་ Child in Need of Care and Protection འོ་ཙོགས་ཕྲུ་གུ་ཨེཌ་མིཊ་ཡོད་ཀྱག་ཡ་ལེ། ཇེ་སེ་ཀི་ང་ཞེ་རང་ཨོ་ཕིས་ཨིན་ཨན་ཌར་ང་ཡ་ཧོས་ཊེལ་གཉིས་ཡོད་དེ་བཱལ་ཨ་ཤྲམ་ནང་ན་རི་ནི་ཀེ་ཏན་ཟེར་ནེ། ཏེ་ནེ་འོ་ཙོགས་འོ་ཏེ་ན་རི་ནི་ཀེ་ཏན་བོ་ང་ཏང་གརལས་ཧོས་ཊེལ་སོང་པ་འོ་ཏེ་ན་ཕྲུ་གུ་ཡོད་ཁན་ལོ་ 18 ཚང་ཀམ་མི་ནོག་པ་ཧ་ལ་ལེ། ཁོང་ལ་ང་ཡ་ HPV ཝེག་སི་ནེ་ཤན་ཅོ་ཅེས་སི་ང་ཡ་འདི་ཅིག་ཟུག་ཨིན་ལེ། ཀ་ས་ལེ། ཀ་ས་ལེ། ཏེ་ནེ་ཡང་ད་རེས་ཉེ་རང་ཏེ་ནེ་ཡང་ད་གཟུགས་གཞི་ཐོག་ནེ་དཀའ་ལས་ཡོད་ཁན་གུན་ནི་ཕི་ཡང་ཏེ་ནེ་ཡང་འཆར་གཞི་ཞིག་ཡོད་མོལ་ལ་རག་པ། ཞིབ་གསལ་ཅོས་ཏེ་མོལ་ན་ཀ་ཟུག་ཀ་ཟུག་རིག་ང་ཏང་འཆར་གཞི་དང་རོགས་རམ་ཡོད་དེ་ནོག་ལེ། ཨོ་ལེ་ཀ་ས། ཨིན་ན་ཟུག་ངའི་ཟུག་ལས་ཁུངས་སི་ཐྲུ་གཟུགས་གཞི་ཐོག་ནེ་དཀའ་ལས་ཡོད་ཁན་གུན་ལ་པེན་ཤན་ཡོད་ཀྱག་ཡ་ལེ། ཀ་ས། ཀའོ་ BPL ཀེ་ཊ་གོ་རི་ན་ཡོད་ཨང་ཐ་ལ་ལེ། ཏེའོ་མན་པ་དང་ 1st April 2023 ན་ཕར་ལ་ང་ཏང་ Unique Disability Identity Card ཟེར་ནེ་ཟུག་ཁོང་ལ་ཀར་ཅིག་གྲུབ་པ་ནོག་པ་ཡ་ལེ། ཏེའོ་ཀམ་པལ་སི་རི་གྱུར་ཏེ་ནོག་ཡ་ལེ། ཏེ་ནེ་སོང་པ་ང་ཞེ་ཨི་ UDID ཀེམཔ་བཏང་ཡོད་ཡ་ལེ། ཧེལཐ་ཌི་པཱརཊ་མེནཊ་ནེ་ཟུང་འབྲེལ་ན་ང་ཞེ་ཨི་ཀེམཔ་བཏང་ཡོད། ཏེ་ནེ་དག་ས་ཚག་པ་ཨི་བུད་ཁན་ནི་ལོའི་ནང་ང་ཞེ་ཨ་རའུནཌ་ཀེམཔ་གསུམ་ཅིག་བཏང་སྤིན་ཡ་ལེ། ཏེ་ནེ་སོང་པ་སང་ནེ་ངས་ཡང་ཞུ་བ་ཨིན། ཁོང་གཟུགས་གཞི་ཐོག་ནེ་དཀའ་ལས་ཡོད་ཁན་ལ་ཨི་ UDID ཀར་པོ་ཀ་ནེ་མེད་སྒྲུབ་ཅོ་ཡ་ཟ་ཐ་ལ་ལེ། ཏེའོ་མན་པ་དང་དེ་རིང་ངའི་ Ministry of Social Justice and Empowerment government undertaking ཅིག་ཨེ་ལིམ་ཀོ་ཟེར་ཡོད་ཡ་ལེ། ཁོང་ནེ་ཟུང་འབྲེལ་ལ་དང་དེ་རིང་ཀེམཔ་ཅིག་འགྲུལ་ལེན་ཡོད་ལེ། ཏེ་ཀེམཔ་པེ་ན་ང་ཏང་སི་ནི་ཡར་སི་ཊི་ཛན་ང་ཏང་རྒན་རྒོན་ནང་གཟུགས་གཞི་ཐོག་ནེ་དཀའ་ལས་ཡོད་ཁན་གུན་ལ་ཨེ་སེས་མེནཊ་ཀེམཔ་མ་ཏལབ་བརྟག་དཔྱད་ཅོས་ས་ལ། ཇེ་སེ་ཀི་ང་ཏང་སུ་ཞིག་ ཚོར་ར་མེད་ན་སུ་ཞིག་མཐོང་ང་མེད་ན་ཡ་སུ་ཞིག་རྐང་པ་ནེ་ལག་པ་ནེ་པྲོབ་ལེམ་ཡོད་ན་ཏེ་ནེ་ཁོང་ལ་པུ་ར་བརྟག་དཔྱད་ཅོས་ཏེ་ཅི་དགོས་དོམ་འདུག་ལྟས་ཏེ་ཨི་ཀེམ་པེན་ན་ལྟ་ནོག་ཡ་ལེ། ཏེ་ནེ་ཟླ་གཅིག་གཉིས་ཤིག་སྟིང་ནེ་ཁོང་ཡང་ལོགས་ཏེ་སྐྱོད་དེ་ཨ་སིས་ཊིབ་ཌི་ཝའི་སེས་ཧ་ལ་ཇེ་སེ་ཀི་མ་ཊུ་ཟེར་ར་ཙོགས་མིག་ར་ཟེར་ར་ཙོགས་ཧི་ཡ་རིང་ཨེཌ་ཟེར་ར་ཙོགས་འོ་ཙོགས་ས་མན་གུན་ཌིས་ཊི་བིའུཊ་ཅོ་ཅེས་ཡ་ལེ། ཏེ་ནེ་ཙམ་ཡང་ནི་ན་ཨི་ཀེམ་པེན་ན་ཐུགས་ས་ཟེར་ཞུ་བ་ཨིན་ཀ་ས། ཀ་ས་ལོ་ལེ། འདི་མ་རང་ཏེ་ནེ་ངེ་ཞེ་ལས་ཁུངས་བརྒྱུད་དེ་ཞབས་ཏོག་མ་མང་པོ་ས་ལ་རང་ལེ་ཞུ། ད་ཡོང་ཆ་ཅན་ནི་དུས་གུན་ནི་ནང་ཀུ་ཨ་ཀ་ཟུག་ང་ཏི་ལ་དྭགས་པོ་དག་ས་འུ་ཞུ་ང་ཟེར་གྱུ་རང་ལེ་ཞུ། ད་ཡོང་ཆ་ཅན་ནི་དུས་སི་ནང་ཀུ་ཨ་ཏེ་ནེ་ཡང་ངེ་ཞེ་ལས་ཁུངས་བརྒྱུད་དེ་ཀ་ཟུག་ཀ་ཟུག་ཡང་ལས་སྣ་རིགས་ཤུ་ལེ་ཟ་ཅན་ཡང་ཀ་ཟུག་ཀ་ཟུག་ངེ་ཞེ་འཆར་གཞི་རིགས་དང་ལེ་ཞུ། ཀ་ས་ལེ། ད་དག་ས་ངའི་ལས་ཁུངས་སི་ཐྲུ་ཅི་ཅི་སྐིམས་ཡོད་ཏེའོ་མ་རིག་ང་ཏང་མ་རིག་མི་མ་རིག་ཨེ་ཝེར་ནེས་ཡོང་དགོས་ཤེས་མ་ཁག་ཅན་འདུག་ཡ་ལེ། ཏེ་ནེ་ང་ཞེ་ཡོང་ཆ་ཅན་ནི་ལ་ཟེར་ན་ཡོང་ཆ་ཅན་ནི་ལོས་ན་ཏེ་ཀོ་ཤིས་ཅོན་གྱི་ངའི་ཙམ་ཞིག་སྐིམས་ཡོད་ད་ལེ། ཏེའོ་ཙམ་ཡང་ནི་ན་མི་མང་པོ་སང་མང་པོ་ཕའི་ད་ནེན་ཅུག་ཅེས་ཅིག་སོང་ལེ། ཏེ་ནེ་གཉིས་པ་ཨིན་ན་ཕྲུ་གུ་ནི་ང་ཏང་སྤེ་ར་བཏང་ན་ཀ་ཏོ་Drugs and Substance Abuse སི་ཀ་ངའི་ལས་ཅོ་ཅེས་སི་ཨེ་ཟུག་ཨིན་ཡ་ལེ། ཏེ་ན་ཙོགས་ལ་དག་ས་ངེ་ཟེར་ར་ཙོགས་ལ་HPV ཝེག་སི་ནེ་ཤན་བུ་མོ་ཕྲུ་གུ་ལ་ཀ་བོ་ང་ཏང་ཅའིལཌ་ཀེར་ཨིན་སི་ཊི་ཊུ་ཤན་ཁོང་ལ་ཝེག་སི་ནེ་ཤན་ཅོ་ཅེས་སི་ང་ཞེ་ཨ་ཟུག་པི་ལ་ནིང་རིག་ཡོད་ལེ། ཀ་ས་ལེ། ཀ་ས་ལེ། ད་དག་ས་ཙམ་ཞིག་ང་ཏང་ཏེ་ནེ་ཡང་འཆར་གཞི་གདོང་ལེ་ཞུ། ད་ཨི་འཆར་གཞི་གུན་ཕན་ཐོགས་ལེན་ན་ལ་ཏེ་ནེ་ཡང་སློབ་ཕྲུག་གུན་ལ་ཅི་ཅི་རིགས་མཛད་དགོས་ཤེས་ཨིན་ནོག། ཡང་ཁོང་ཏེ་ཡོང་ཤ་སྐྱོད་ད་ན་ཏེ་ནེ་ཡང་ཀ་བོ་ཤ་སྐྱོད་དགོས་ཤེས་ཨིན་ནོག། ཀ་ཟུག་ཀ་ཟུག་རིགས་ཡོད་ཏེ་ནོག། ཀ་ས་ལེ། ད་སློབ་ཕྲུག་གུན་ལ་མང་ཆེ་ངའི་ལས་ཁུངས་སི་ཐྲུ་སྐོ་ལར་ཤིབ་མེན་བོ་ནོག་ཧ་ལ་ལེ། སྐིམ་བོ། ཏེ་ནེ་སྐོ་ལར་ཤིབ་བོ་ངའི་ལས་ཁུངས་སི་ཐྲུ་སོ་ཤལ་མི་ཌི་ཡ་ད་ཡང་ཙམ་ཞིག་ཅེ་ནལ་སི་ཨ་ཝེ་ལེ་བལ་ཡོད་ཏེ་ཐྲུ་ང་ཞེ་ཅི་ནམ་སྐོ་ལར་ཤིབ་ནམ་ཨེབ་ལའི་ཅོ་དགོས་ས་ནོག། ཏེ་ནེ་ཅི་ཅི་ཨེ་ལི་ཇི་བི་ལི་ཊི་རེ་གུ་ལར་ངའི་ཁོང་ལ་ཀོ་མིའུ་ནི་ཀེཊ་ཅོན་དུག་ཡ་ལེ། ཏེ་ན་ཙོགས་ཏེ་ཕི་ཡ་ཕྲུ་གུ་ལ་ཏེ་སི་ཊུ་ཌེན་ཊས་གུན་ལ་ཏེ་ཞུ་བ་ཨིན་གི་ང་ཞེ་ནམ་ནམ་ཨི་ཟུག་པོ་ཟུག་ཅོ་ན་ཀ་ཏོ་ཨེ་ཝེར་ནེས་ཅོ་ན་ཀ་ཏོ་ངེ་ཞེ་ཤང་བཞུགས་ཏེ་ཨི་བ་ལྟ་ཟ་ཏེ་ནེ་ཏེ་ན་ཧི་སབ་སེ་ཨེབ་ལའི་ཅོ་ཟ་ཀ་ས། ངེ་ཞེ་ལས་ཁུངས་བརྒྱུད་དེ་ཏེ་ནེ་ང་ཏང་གཞོན་ནུ་མན་པ་ཏེ་ནེ་གཞན་ཡང་མི་མང་མང་པོ་ཞིག་ཕི་ཡ་ཏེ་ནེ་ང་ཏང་འཆར་གཞི་དང་རོགས་རམ་མང་པོ་ཞིག་རག་ཧ་ལ་ལེ། ཀ་ས། ཐུགས་རྗེ་ཆེ་མེམ་ཉི་བཟང་མོ་ལེ། ཏེ་ནེ་དེ་རིང་གཞོན་ནུ་ནི་སྒྲིག་རིམ་མི་ནང་སྐྱོད་དེ་ངེ་ཞེ་ལས་ཁུངས་སི་ཕྱོགས་ནེ་འཆར་གཞི་དང་རོགས་རམ་ཙམ་ཞིག་ཡོད་ཏེ་བའི་སྐོར་ལ་མ་ཞིབ་གསལ་མོལ་ལ་མཛད། ཏེ་ནེ་དེ་རིང་སྒྲིག་རིམ་མི་ནང་དུས་རིན་ཅན་སལ་ཏེ་སྐྱོད་ཅེས་པ་ངེ་ཐུགས་རྗེ་ཆེ་ཞུ་ཨིན། ཇུ་ལེ། ཇུ་ལེ། ཐེང་ཀིའུ། ལ།